ཡ་ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཟླ་བ་དྲུག་པ་ཚེས་ཕྱི་ཤུལ་ཞག་ཏེ་ནེ་ཡང་ང་ཞའི་སྐྱེ་ཡུལ་ལ་ཅི་ན་ཐང་ན་ཞུ་ཉིན་ཇུ། ཏེ་ནེ་ཉེ་ཞ་ཡང་ཙ་པིག་ང་ཟི་ཀ་འི་མཆོད་རྟེན་ངོ་ནི་སྐོར་ལ་ཙ་པིག་ཞུ་ཡིན་སམ་ཡ་ལེ། ཏེ་ནེ་འི་མཆོད་རྟེན་བོ་ཉེ་ཞ་གཟིགས་ས་མཛད། འི་བ་ཞུ་ཡ་ནོག་ལེ་མཆོད་རྟེན་སྒོ་ལྔ་ཡ་ལེ། མཆོད་རྟེན་སྒོ་ལྔ། འི་ཀ་ཉེ་ཞ་མཆོད་རྟེན་འི་ཟུག་གི་ཤེབ་ཅིག་ན་མཆོད་རྟེན་ལྔ་ཟིག་འདུག་ག་ལེ། མཆོད་རྟེན་ཨང་བ་གཉིས་ཟིག་ཨང་བ་གཉིས་ཏེ་ནེ་གཞུང་བི་ཡང་ཅིག་ཅིག་འི་བ་ཏེ་ང་ཏང་མཆོད་རྟེན་སྒོ་ལྔ་ཞུ་རུག་ཏེ་ནེ་འི་མཆོད་རྟེན་སྒོ་ལྔ་ཁྱེར་ན། ཏེ་ནེ་འི་ཀ་ཅིག་ཅིག་ཡོད་དེ་ནོག་ཡང་ང་ཏང་ལེ་སྐྱུར་བུ་ཅན་ནི་ཏིང་གི་རི་ཟེར་སའི་ཀ་མཆོད་རྟེན་སྒོ་ལྔ་ཅིག་ཅིག་བཞུགས་སེ་འདུག་ཡ་ལེ། ཏེ་ནེ་ཞུ་ཅེས་ལ་འི་བོ་ཁྱེར་ན་འི་ཤམ་ཕྱོགས་སི་ཡུལ་སྐྱུར་བུ་ཅན་ན་བཏང་སེ་དར་ཚིགས་ས་ན་ཚེ་ཚུགས་པ་ནང་པའི་ཆོས་ལ་ཞབས་འདེགས་མཛད་མཁན་ཏེ་ནེ་མ་ན་བླ་མ་སྐྱེས་བུ་དམ་པ་ཨིན་ན་ཨ་ཅི་ན་ཐང་ལུང་པའི་ནང་ལྟམས་མཁན་ནོག་ཏེ་ནེ་ཁོང་ང་གྲུབ་དབང་དཀོན་མཆོག་དབང་པོ་ཞུ་ནོག་ཡ་ལེ། གྲུབ་དབང་དཀོན་མཆོག་དབང་པོ་འི་ལུང་པའི་ནང་ལྟམས་སེ་མཛད་ཙོག་ 1810 ཁར་ཁོར་ལ་ཡ་ལེ། ཏེ་ནེ་ཕོམ་ས་པ་ཟེར་མཁན་ནི་ནང་ལྟམས་སེ་ཁོང་ཁམས་མི་མ་ན་བླ་མ་རིན་པོ་ཆེ་བཞུགས་སེ་ནེ་ས་ར་ཅད་ཁ་ནང་སླེབས་མཁན་ནོག་སྟིང་ནེ་ཁམས་མ་མ་སྐྱོད་ད་ཨིན་ན་ཁོར་པའི་ང་ཏང་ནང་པའི་ཆོས་བསྟན་པ་ཞབས་ཕྱི་ཞུ་ན་མ་རྒྱལ་ལ་ཆ་ཆ་འདུག་མོལས་པ་སང་བསམ་ཐུགས་བསམ་མ་དགོངས་སེ། ཏེ་ནེ་ལུང་པ་ནང་ཁྱི་སོ་ཅན་ནི་ལུང་པ་ནང་ཙན་དན་ནི་ཀ་ཅི་ཟེར་ན་ཤུག་པའི་ཀ་བ་དང་སེ་ཙོག་ཏེ་ནེ་མ་ཞིང་ཀ་གུར་ཕོང་དག་སང་ཡོད་ལེ་གུར་ཅིག་ཙོགས་ཤིག་ཕོང་ཅིག་ཏེ་འོན་ལུང་བསྟན་ལ་ཡོང་མཁན་ནོག་ཁམས་ན་ཡ་ལེ། ཏེ་ཙོགས་ཤིག་ཨིན་ན་ང་ཏི་རིན་པོ་ཆེ་ལྟམས་སེ་འདུག་ཟེར་ས་ར་ཅད་ཁན་སླེབས་ཨིན་ཞུ་རུག་ཨིན་ན་ཁོང་མ་སྐྱོད་ད་སྐྱུར་བུ་ཅན་ན་བཏང་སེ། ཏེ་ནེ་ང་ཏི་འབྲོག་ཡུལ་ལི་ཡུལ་ཚང་མའི་ནང་དགོན་པ་རེ་རེ་བཞེངས་སེ་སྡོམས་ཁོང་མཆོད་རྟེན་དགོན་པ་108 གྲོང་པའི་ལྷ་མཆོད་ཁང་ནང་ཧྲེ་སེ་ང་ཏང་108 བཞེངས་པིན་ཞུ་ནོག་ཏེ་ནེ་ཏེ་ཁྲོ་འི་མཆོད་རྟེན་གུན་མཆོད་རྟེན་སྒོ་ལྔ་གུན་སྐྱུར་བུ་ཅན་ལ་ཅིག་ཀ་ཅིག་ཏེ་ནེ་ལ་དྭགས་སི་ཡང་ཡུལ་ལ་མ་དཀོན་མོ་ཡོད་ཐིག་རག་ཏེ་ནེ་རྒྱ་མི་རིགས་ཅིག་ཡོང་ཆ་ཡང་ཞུ་ནུག་ཡ། ཏེ་ནེ་ཉེ་ཞ་ཀོ་མེན་མཛད་ཡ་རང་རང་ཡུལ་ག་རུ་ཡོད་ན་ཡི་ཀོ་མེན་ནི་ཀ་བྲིས་ཡ་མཛད། ཏེ་ནེ་མཆོད་རྟེན་སྒོ་ལྔ་ཉེ་ཞ་ཤེབ་པོ་གཟིགས་ས་མཛད། འོ་ཟུག་ཤིག་འདུག་ལེ། ལོ་རྒྱུས་པོ་ཡ་ལེ། ཀ་ས་ཇུ། ཏེ་ནེ་བླ་མ་རིན་པོ་ཆེ་ཏེ་ནེ་ཁོང་དག་ས་སྐྱུར་བུ་ཅན་ནི་དགོན་པ་ཏེ་ནེ་མི་དྲུག་པ་ཟེར་ཁན་ཚུགས་སེན་ཏེ་ཚུགས་པ་མཛད་ཁན་ནོག་ཏེ་ནེ་ཏེ་ན་ཙོགས་ལ་མ་ནེ་སྐུ་རིམ་མཚན་ཐུན་ཏེ་ནེ་ང་ཏང་མི་འདྲ་སྐུ་རིམ་ཚང་མ་ཁོ་ཅོ་མཛད་དེ་མ་མིང་ཅན་བཞུགས་ས་ནོག་ཏེ་ན་ཙོགས་ཤིག་ཞུ་ཅེས་ཨིན་ཡ་ལེ། ཏེ་ནེ་ཡང་མང་པོ་ཞུ་རྒྱུ་མི་རག་ཉེ་ཞ་ཚང་མ་དེ་རིང་ཚེས་ཕྱི་ཤུལ་ཞག་ག་ཏེ་ནེ་གུ་རུ་རིན་པོ་ཆེ་ང་ཏང་གནས་དུས་བཟང་ཁེལ་བ་སང་ཆོས་སྦྱིན་ཆོས་ཀྱི་སྦྱིན་པའི་ཚུལ་ལ་ང་ཏེ་ན་ཞུས་ཨིན། ཏེ་ནེ་བཛྲ་གུ་རུ་ཕྲེང་སྐོར་ཁ་ཅིག་རེ་སལ་ཅིག་ཚང་མ་ལ་ཇུ་ལེ། ཐུགས་རྗེ་ཆེ།